དཔལ་འབྱོར་རི་ཀ་ནེ་ཐུགས་རྒྱུས་སལ་ཉན་ཅེས་ཨིན་ནོག། སིཊ་ཉུང་ངུན་ཅིག་མ་གཏོགས་མེད་དེ་ནོག། ཇུ་ལེ། ཕི་ཏོ་གནས་ཚུལ་ཀུན་ནང་པོ་ང་འཇིགས་མེད་དང་མོ་ཚང་མའི་སང་སྔོན་ལ་གནས་ཚུལ་ཁག་ཆེ་ཀུན། སྲིད་བློན་ནེ་གཟའ་བ་རེ་རེ་ཌིའོ་སྒྲིག་རིམ་མན་ཀི་བཱད་དེ་ནང་ང་དེ་རིང་ལ་དྭགས་སི་ལས་སྣ་དང་འབྲེལ་ཏེ་ལུམས་ཨོཕ་ལ་དྭགས་སི་སྐོར་ལ་གྲོས་ཐུག་ག་མཛད་དེ་ནོག། དེ་རིང་ཡུལ་གང་པོའི་ནང་རྩ་ཁྲིམས་སི་ཞག་རྩི་ཡ་མཛད་དེ་ཞིག་ནང་ནོག། ལ་དྭགས་སི་GI་ཊེག་ཐོབ་སྟེ་ཡོད་ཁན་ནི་ཐོན་སྐྱེད་དང་ཅ་ལག་ཀུན་ནི་སྐོར་ལ་ཁྱབ་སྤེལ་ཅོ་ཅེས་སི་དམིགས་གཞིའི་ནང་མཉམ་པོ་དེ་རིང་ནེ་ཕར་ལ་རྒྱལ་ས་ནིའུ་ཌེ་ལི་ནང་ང་ལ་དྭགས་པ་རའིཌ་ཞུས་ཏེ་འདྲ་པར་རི་འགྲེམས་སྟོན་འགོ་འཛུགས་སོང་སྟེ་ནོག། ཡང་བིཀ་སིད་བྷ་རད་སངྐལཔ་ཡ་ཏྲའི་སྒྲིག་རིམ་ཀུན་ལ་དྭགས་སི་ས་གནས་སོ་སོའི་ཀ་གྲ་སྒྲིག་མཛད་དེ་ཞིག་ནང་ཡོད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་ནང་མཉམ་པོ། སྲིད་བློན་ན་རེན་དར་མོ་དིས་དེ་རིང་ཨ་ཀཱ་ཤ་ཝཱ་ཎི་ཀ་མན་ཀི་བཱད་དི་སྒྲིག་རིམ་ཐེངས་107་པའི་སྐབས་ཡུལ་དང་ཕྱི་རྒྱལ་ལི་ཡུལ་སོ་སོའི་ནང་ང་ཡོད་ཁན་ནི་རྒྱ་གར་པ་མི་མང་ཀུན་ལ་ཁོང་རང་ངི་ཐུགས་བསམ་མངོན་བཅུག་ག་མཛད་དེ་ཞིག་མཛད་དེ་ཨིན་ནོག། སྲིད་བློན་ནེ་ལ་དྭགས་སི་ལས་སྣེ་ཤོ་ལི་སྐོར་ལ་གྲོས་ཐུག་ག་མཛད་དེ་ཞིག་དག་ས་རིང་ས་ལ་དྭགས་སི་ལས་སྣེ་ཐོན་སྐྱེད་ཀུན་ཡུལ་མ་ཚད་ཕི་ལོག་གི་ཡུལ་གང་པོའི་ནང་ཁྲོམ་ས་རྒྱལ་ལ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ཞིག་ལས་སྣ་ཁལ་ཅེས་སི་ནང་ང་སྒམ་ཡུལ་15་ནེ་བུ་མོ་450་ལྷག་ཙམ་ཀུན་ནེ་ཞུན་ཏེ་ལས་སེ་ཧྲུལ་ལེན་ཞིག་ནང་ཨིན་ནོག། ཡང་དག་ས་ལོ་ཀལ་བོ་གློ་བལ་གྱུར་རེན་ཞིག་ཡོད་ཁན་དང་བུ་མོ་ཀུན་ནེ་ཡོང་སྒོ་མང་ང་སྤེལ་ལེན་ཞིག་ནང་ཨིན་ནོག་མོལ་ཏེ་ཤད་ད་མཛད། दुनिया भर के बाजारों में पहुंच रहा है। आप ये जानकर हैरान रह जाएंगे कि इसे तैयार करने में 15 गांवों की 450 से अधिक महिलाएं शामिल हैं। पहले वे अपने उत्पाद वहां आने वाले पर्यटकों को ही बेचती थी, लेकिन अब डिजिटल भारत के इस दौर में उनकी बनाई चीजें देश दुनिया के अलग अलग बाजारों में पहुंचने लगी हैं। यानी हमारा लोकल अब ग्लोबल हो रहा है और इससे इन महिलाओं की कमाई भी बढ़ी है। ཀར་གིལ་རྫོང་ངི་ཟངས་དཀར་རི་ཨུབ་ཏི་པི་བི་ཏིང་ངི་རྫོང་ཁག་གི་མངའ་སྡེ་གཙོ་གནས་སི་ཀ་དེ་རིང་སྲིད་བློན་ནི་མན་ཀི་བཱད་དི་སྒྲིག་རིམ་ཐེངས་107་པ་གསན་ཅེས་སི་ཕིའ་གྲ་སྒྲིག་ཀུན་མཛད་དེ་ནོག། འི་ཏུས་མན་ཀི་བཱད་སྒྲིག་རིམ་མི་ཁག་ཁུར་པ་ཉིལ་བཟང་མོ་ཧ་ཤུར་དང་ཟངས་དཀར་རི་པྲོ་གྲམ་ཀོ་ཨོར་ཌི་ནེ་ཊར་BJP་ཟངས་དཀར་རི་ཁྲི་པ་བསྟན་འཛིན་ལག་པ་རྒྱལ་ཁག་གི་མ་ཧི་ལ་མོར་ཅའི་ཁྲི་པ་གཞོན་པ་བློ་བཟང་སྒྲོལ་མ་དང་མངའ་སྡེའི་དབུ་སྐྱོང་ཀུན་ནེ་ཁག་ལེན་ན་མཛད་དེ་ནོག། ལ་དྭགས་སི་GI་ཊེག་ཐོབ་སྟེ་ཡོད་ཁན་ཐོན་སྐྱེད་དང་ཅ་ལག་ཀུན་ནི་འགྲེམས་སྟོན་མཛད་ཅེས་སི་ཕིའ་རྒྱལ་ས་ནིའུ་ཌེ་ལི་All India Fine Arts and Crafts Society གཙོ་གནས་སི་ཀ་འདྲ་པར་རི་འགྲེམས་སྟོན་དང་GI་ཊེག་ཐོབ་སྟེ་ཡོད་ཁན་ནི་ཅ་ལག་ཀུན་ནི་རྐྱང་མདའ་འགྲེམས་སྟོན་མཛད་ཅེས་སི་སྒྲིག་རིམ་མི་འགོ་འཛུགས་རྟེན་འབྲེལ་གཙོ་གཞུང་ངི་བློན་པོ་གཞོན་པ་ཌོག་ཊར་ཇི་ཏེན་དར་སིང་ངི་མཛད་དེ་ཨིན་ནོག། འི་ཏུས་མཛད་སྒོའི་ནང་ང་ལས་སྡེ་དཔོན་བཀྲ་ཤིས་རྒྱལ་མཚན་དང་འཛིན་སྐྱོང་གུ་ལམ་ཧེ་དི་ཀུན་བཞུགས་ས་མཛད་དེ་ཡོད་དེ་ནོག། འི་ཏུས་སྐྱབས་མགོན་སྟག་ལུང་མ་འཁྲུལ་རིན་པོ་ཆེ་མཆོག་དམིགས་བསལ་ལི་སྐུ་མགྲོན་པོའི་ཚུལ་ལ་ཐུགས་ས་མཛད་དེ་ནོག། ཚོགས་པ་གསུང་བཤད་སལ་ལ་མཛད་དེ་ཞིག་ཌོག་ཊར་ཇི་ཏེན་དར་སིང་ངི་ལ་དྭགས་སི་མི་མང་ཀུན་ལ་2047་ཚུགས་པ་རྒྱ་གར་ཡར་རྒྱས་ཅན་ནི་ཡུལ་གྱུར་བཅུག་ཅེས་སི་དམིགས་གཞི་བོར་ཏེ་ཡོད་ཁན་བོ་འགྲུབ་བཅུག་དགོས་མོལ་ཏེ་ཤུགས་རྒྱབ་པ་མཛད་དེ་ནོག། མཛད་སྒོའི་སྐབས་སྡེ་དཔོན་བཀྲ་ཤིས་རྒྱལ་མཚན་དང་རང་སྐྱོང་ཚོགས་པའི་ལག་བཟོ་འཐག་བཟོ་ལས་ཁག་གི་འཛིན་སྐྱོང་གུ་ལམ་ཧེ་དི་ཀུན་ནི་སང་གསུང་བཤད་ཀུན་སལ་ལ་མཛད་དེ་ནོག། पश्मीना सभी जानते हैं, हमारे लिए बहुत ही क्लोज हार्टेड एक प्रोडक्ट है, क्योंकि जो लद्दाख के जो चंगथंग के इलाके के लोग हैं, जो हाई एल्टीट्यूड में जो रहते हैं, उनके लिए ये जीने का एक सहारा है। लद्दाख में इतना पोटेंशियल है, लेकिन उसको टैप नहीं कर पा रहे हैं। सीबकथोन में, लद्दाख तो माना जाते हैं, sea buckthorn high altitude में जो है कुछ गिने चुने जगहों पे ही पाया जाता है। और लद्दाख में जब इतना पोटेंशियल है, लेकिन इनको टैप नहीं कर पाते हैं। उसी तरह हमारे वुड कार्विंग, एक से एक वुड कार्वर है, इतने सारे हमारे मोनेस्ट्री, मॉस्क, सब जगह पे वुड कार्विंग आपको दिखने को मिलता है। और ऐसा वुड कार्विंग जो है बड़ा रेयर जो है दुनिया में मिलता है। लद्दाख autonomous हिल डेवलपमेंट काउंसिल लेह बधाई के पात्र हैं। ताशी ग्यालसन साहब और उनके साथी इस सुंदर आयोजन के लिए। और ग्यालसन साहब, मुझे लगता है कि पहली बार वहां के चुने हुए प्रतिनिधियों के द्वारा इस तरह का आयोजन लद्दाख से बाहर किसी शहर में किया जा रहा है। सरकार की ओर से तो होते ही थे, और लद्दाख के इतिहास को, वहां की तहजीब को, वहां की संस्कृति को, वहां की विरासत को, वहां की कला को दुनिया के सामने पहुंचाने का आपने एक प्रयास किया है और जो तारीफ के काबिल है। དེ་རིང་ཡུལ་གང་པོའི་ནང་རྩ་ཁྲིམས་སི་ཞག་རྩི་ཡ་མཛད་དེ་ཞིག་ནང་ནོག། ལོ་གཞུག་ནོ་ཝེམ་བར་ཚེས་26་གི་ཞག་རྩ་ཁྲིམས་སི་ཞག་རྩི་ཡ་མཛད་ཅེས་སི་སྲོལ་ཡོད་དེ་ནོག། རྒྱ་གར་རི་ཀོན་སི་ཊི་ཊུ་ཨེནཊ་ཨེ་སེམ་བི་ལི་ཕྱོགས་ནས་1949་གི་དེ་རིང་ངི་ཞག་རྩ་ཁྲིམས་ལ་ཚིར་ནང་བཞིན་གནང་བ་སལ་ཏེ་1950་ཇན་ཝ་རི་ཚེས་26་ནས་ཕར་ལ་རྒྱ་གར་རི་རྩ་ཁྲིམས་ལ་ཚིར་ནང་ཁྱོངས་ཏེ་ཨིན་པིན། རྩ་ཁྲིམས་སི་ཞག་ཡང་ན་སམ་བི་དཱན་དི་ཝས་དེ་རིང་རང་སྐྱོང་ཚོགས་པའི་ནང་རྩི་ཡ་མཛད་དེ་ནོག། ཨི་དུས་སྒྲིག་རིམ་མི་ནང་རང་སྐྱོང་ཚོགས་པའི་འཛིན་སྐྱོང་བསྟན་འཛིན་ཆོས་འཕེལ་བཀྲ་ཤིས་རྣམ་རྒྱལ་ཡག་ཟིར་སྤྱི་འཐུས་ཡེ་ཤེས་དཔལ་བཟང་བསོད་ནམས་ནོར་བུ་དང་དོན་གྲུབ་ནོར་བུ་ཀུན་ཐུགས་ས་མཛད་དེ་ནོག། ཨི་དུས་འཛིན་སྐྱོང་བསྟན་འཛིན་ཆོས་འཕེལ་དབུ་མཛད་དེ་ཞལ་འཛོམས་སྐྱོད་མཁན་ཀུན་ནས་རྒྱ་གར་རི་རྩ་ཁྲིམས་སི་པི་རི་ཨེམ་བལ་སིལ་ལ་མཛད་དེ་ནོག། ཀོན་སི་ཊི་ཊུ་ཤན་ཌེ་ཡང་ན་རྩ་ཁྲིམས་སི་ཞག་རྫོང་ངི་ལས་ཁུངས་སི་ཀ་ཌིས་ཊིག་ལི་གལ་སར་ཝི་སེས་ཨོ་ཐོ་རི་ཊི་ལས་ཁྲི་པ་དང་པི་རིན་སི་པལ་ཌིས་ཊིག་ཨེན་སེ་ཤན་ཇཇ་ལེ་ཡཤ་པལ་ཤར་མའི་དབུ་སྐྱོང་ངི་ནང་རྩི་ཡ་མཛད་དེ་ནོག། ཨི་དུས་ཅིཕ་ཇུ་ཌི་ཤལ་མེ་ཇིས་ཊྲེཊ་ལེ་ཚེ་དབང་ཕུན་ཚོགས་ཌིས་ཊིག་ལི་གལ་སར་ཝི་སེས་ཨོ་ཐོ་རི་ཊི་ལེ་དྲུང་ཆེ་ཕུན་ཚོགས་དབང་མོ་APP་ཀུན་བར་མེམ་བརས་ཁྲིམས་ཁུངས་སི་ལས་བྱེད་པ་དང་PLV་ཀུན་ནས་ཁག་ལེན་ན་མཛད་དེ་ཨིན་ནོག། ཨི་དུས་རྒྱ་གར་རི་རྩ་ཁྲིམས་སི་པི་རི་ཨེམ་བལ་སིལ་ལ་མཛད་ཅེས་ནང་མཉམ་པོ་སྒྲིག་རིམ་འགོ་འཛུགས་བཅོས་ཏེ་ནོག། ཨི་དུས་གསུང་བཤད་སལ་ལེན་ཅིག་པི་རིན་སི་པལ་ཌིས་ཊིག་ཨེན་སེ་ཤན་ཇཇ་ཡཤ་པལ་ཤར་མའི་དེ་རིང་ངི་ཞག་རྩི་ཅེས་སི་གནད་དོན་ནི་སྐོར་ལ་བཤད་ད་མཛད་དེ་ནོག། ཨིན་ན་ཙོགས་ལ་ཀར་གིལ་ཐེ་ཏེ་དྲས་སང་ཀུ་དང་ཟངས་དཀར་རི་TLAC་གཙོ་གནས་ཀུན་ནི་ཀང་རྩ་ཁྲིམས་སི་ཞག་རྩི་ཅེས་སི་ཕིའ་སྒྲིག་རིམ་མི་གྲ་སྒྲིག་ཅོ་འ་མཛད་དེ་ནོག། སྒྲིག་རིམ་ཀུན་ནི་སྐབས་སུ་ཞལ་འཛོམས་སྐྱོད་མཁན་ཀུན་ནི་རྩ་ཁྲིམས་སི་པི་རི་ཨེམ་བལ་སིལ་ལ་མཛད་དེ་ནོག། ཤལ་སི་སབ་ཌི་བི་ཇན་ནི་ནང་ང་དེ་རིང་ཡུལ་ལེ་ལྡན་ནི་རྩ་ཁྲིམས་སི་ཞག་རྩི་དུས་ལས་ཁུངས་སོ་སོའི་དཔོན་པོ་དང་ལས་བྱེད་པ་ཀུན་SDM་སོ་ཧིལ་ཨཧ་མད་དི་དབུ་སྐྱོང་ངི་ནང་ཐུགས་ས་མཛད་དེ་ནོག། ཨི་དུས་ཞལ་འཛོམས་སྐྱོད་མཁན་དཔོན་པོ་དང་ལས་བྱེད་པ་ཀུན་ནི་རྩ་ཁྲིམས་སི་པི་རི་ཨེམ་བལ་སིལ་ལ་མཛད་དེ་ནོག། སམ་བི་དཱན་དི་ཝས་དེ་རིང་ལེ་རྫོང་དཔོན་ནི་ཀོན་ཕ་རེནས་ཧོལ་ལི་ནང་རྫོང་དཔོན་སན་ཏོ་སུག་དེ་བའི་དབུ་བཞུགས་སི་ནང་རྩི་ཡ་མཛད་དེ་ནོག། ཨི་དུས་རྫོང་དཔོན་པོ་ཀུན་དང་ལས་བྱེད་པ་ཀུན་ནི་སྒྲིག་རིམ་མི་ནང་ང་ཁག་ལེན་ན་མཛད་དེ་རྒྱ་གར་རི་རྩ་ཁྲིམས་ནང་བཞིན་ཕྱག་ལས་མཛད་ཅེས་བློ་ཐག་བཅད་མཛད་དེ་ནོག། ཨི་དུས་རྩ་ཁྲིམས་སི་པི་རི་ཨེམ་བལ་སིལ་ལ་མཛད་དེ་ནོག། ཨིན་ན་ཙོགས་ལ་ཏེ་སི་ལི་གལ་སར་ཝི་སེས་ཀ་མི་ཊི་ཁལ་སའི་ཕྱོགས་ནས་མུན་སིཕ་ཀོརཊ་ཀོམ་པླེགས་ཁལ་སའི་ཀ་རྩ་ཁྲིམས་སི་ཞག་རྩི་ཅེས་སི་གྲ་སྒྲིག་མཛད་དེ་ནོག། ཨི་དུས་སྒྲིག་རིམ་མི་ནང་ཁལ་སའི་མུན་སིཕ་དབང་རྒྱལ་ཚེ་རིང་ཏེ་སི་ལི་གལ་སར་ཝི་སེས་ཀ་མི་ཊི་ཁྲི་པ་དགེ་རྒན་ཀུན་ཝར་ཌན་ཁྲིམས་ཁུངས་སི་ལས་བྱེད་པ་ཀུན་PLV་དང་ཊྲའི་བལ་ཧོས་ཊེལ་ཁལ་སའི་སློབ་ཕྲུག་ཀུན་ནས་ཁག་ལེན་ན་མཛད་དེ་ནོག། ལེ་རྫོང་ཁག་ཡར་རྒྱས་ལྷན་ཚོགས་སི་ཁྲི་པ་ཌོག་ཊར་སྐལ་བཟང་རྡོ་རྗེས་དེ་རིང་རྩ་ཁྲིམས་སི་ཞག་གི་སྐབས་རྩ་ཁྲིམས་སི་ཞག་རྩི་ཅེས་སི་གནད་དོན་ནི་སྐོར་ལ་བཤད་ད་མཛད་དེ་ནོག། དེ་རིང་ལེ་རྫོང་ཁག་གི་ལས་ཁུངས་སོ་སོའི་ཀ་རྩ་ཁྲིམས་སི་ཞག་ནང་འབྲེལ་ཏེ་སྒྲིག་རིམ་ཞིག་གི་སྐབས་ཐུགས་ཁག་ལེན་ན་མཛད་དེ་ནོག། ཨི་དུས་BDO་ཚེ་རིང་དབྱངས་ཕྱུག་མངའ་སྡེ་དབུ་སྐྱོང་དང་ལས་བྱེད་པ་ཀུན་ཐུགས་ས་མཛད་དེ་ནོག། རྩ་ཁྲིམས་སི་ཞག་དེ་རིང་ནུབ་རེ་བདེ་སྐྱིད་དེ་ནང་རྩི་ཡ་མཛད་དེ་ནོག། ཨི་དུས་ཁག་ལེན་མཁན་ཀུན་ནས་རྩ་ཁྲིམས་སི་པི་རི་ཨེམ་བལ་སིལ་ལ་མཛད་དེ་ནོག། ལེ་རྫོང་ངི་ནང་བིག་སིད་བྷ་རད་སངྐལཔ་ཡ་ཏྲ་འགྲུལ་ལེན་ཡོད་མཁན་ནི་སྐོར་ལ་ཇལ་ཤག་ཏི་ཨ་བྷི་ཡན་ཀེཆ་ད་རེ་ནི་ཅིཕ་ནོ་ཌལ་ཨོ་ཕི་སར་བི་པིན་མེ་ནོན་ནི་ལེ་རྫོང་དཔོན་སན་ཏོཤ་སུག་དེ་བའི་དབུ་བཞུགས་སི་ནང་རྫོང་དཔོན་ནི་VC་རུམ་མི་ནང་ཚོགས་པ་ཞིག་འབོད་ད་མཛད་དེ་ནོག། ཨི་དུས་རྫོང་དཔོན་ནི་རྫོང་ངི་ནང་བིག་སིད་བྷ་རད་སངྐལཔ་ཡ་ཏྲ་ནང་བཞིན་དག་ས་ཚུགས་པ་གྲམ་ས་བྷ་18་དེ་ནང་ལ་སིར་ཧྲུལ་ཚར་རེ་ཨིན་མཁན་དང་མི་ཟླ་2033་མེས་བིག་སིད་བྷ་རད་དེ་ནང་དོ་ལེན་ཏེ་ཨིན་མཁན་ནི་སྐོར་ཀུན་བཤད་ད་མཛད་དེ་ནོག། ཀར་གིལ་རྫོང་ངི་ཤ་ཀར་ཅིག་ཏ་ནས་བོད་ཁར་བུར་མངའ་སྡེ་ས་གནས་སི་ཀ་བིག་སིད་བྷ་རད་སངྐལཔ་ཡ་ཏྲའི་སྒྲིག་རིམ་མི་གྲ་སྒྲིག་མཛད་དེ་ནོག། ཨི་དུས་UT་ལ་དྭགས་སི་སི་ཊེཊ་པྲ་བྷ་རི་ཨོ་ཕི་སར་NSEZ་ཌི་ཝེ་ལོབ་མེནཊ་ཀོ་མི་ཤི་ནར་བི་པིན་མེ་ནོན་ སྒྲིག་རིམ་མི་ནང་ང་ཐུགས་ས་མཛད་དེ་ནོག། འི་དུས་ཁོང་ངི་ཀར་གིལ་ལི་རྫོང་དཔོན་ནི་དབུ་བཞུགས་སེ་ནང་ང་བོད་མཁར་བུའི་མི་མང་ཀུན་ནི་སྲོལ་ནང་བཞིན་དགའ་བསུ་ཞུ་བ་མཛད་དེ་ནོག། སྟིང་ནེ་གསུང་བཤད་སལ་ལ་མཛད་དེ་ཞིག་གནས་སེ་མི་མང་ཀུན་ལ་ས་གནས་སི་ཐོན་སྐྱེད་དང་ཅ་ལག་ཀུན་ནི་ཕིའ་མར་ཀེ་ཊིང་ཅོས་ཏེ་རང་རང་ངི་ཚོང་ཀུན་ཨིན་ཊར་ནེཊ་བརྒྱུད་དེ་གོང་འཕེལ་མཛད་དགོས་མོལ་ཏེ་ཞུ་བ་ཕུལ་ལ་མཛད་དེ་ནོག། ཁོང་ངི་གནས་སེ་གཞོན་སྐྱེས་ཀུན་ལ་ཨའིས་ཧོ་ཀི་དང་གཞན་ཡང་རྩལ་ཡང་ཀུན་ནི་ནང་ང་ཁག་ལེན་ཅེས་དང་ཕ་མ་ཀུན་ལ་རང་རང་ངི་ཕྲུ་གུ་ཀུན་རང་མགོ་ཐོན་མཁན་གྱུར་བཅུག་ཅེས་དང་སི་ཊཱར་ཨཔ་བཙུགས་ཅེས་སི་ཐོག་ག་སྤོབས་པ་ཡར་སྐྱེད་མཛད་ཅེས་ལ་བསླབ་བྱ་སལ་ལ་མཛད་དེ་ནོག། ཀར་གིལ་རྫོང་ངི་ཀར་ཤ་རྫོང་ཁག་གི་ཕེ་མངའ་སྡེ་ས་གནས་སི་ནང་བིཀ་སིད་བྷ་རད་སངྐལཔ་ཡ་ཏྲའི་སྒྲིག་རིམ་གྲ་སྒྲིག་ཅོ་བ་མཛད་དེ་ནོག། འི་དུས་ RDNPRD ས་ཞིང་བད་གད་ཁམས་བདེ་འཐུང་ཆུ་ལག་བཟོ་བཟའ་འཐུང་དང་སྤུས་ཀའི་ལས་ཁུངས་སི་དཔོན་པོ་ཀུན་ནི་གཙོ་གཞུང་ངི་སྦྱིན་བདག་མཛད་མཁན་ནི་འཆར་གཞི་སྣ་ཚོགས་སི་སྐོར་ལ་ཧ་གོ་ཀུན་སྤེལ་ལ་མཛད་དེ་མི་མང་ཀུན་ལ་འཆར་གཞི་ཀུན་ནི་ཕན་ཐོགས་ཀུན་ལེན་ཅེས་ལ་བསླབ་བྱ་སལ་ལ་མཛད་དེ་ནོག། འི་དུས་ནོ་ཌལ་ཨོ་ཕི་སར་ཚེ་དབང་ཡོན་ཏན་ནི་ཕན་ཐོགས་ལེན་མཁན་ཀུན་ལ་འཆར་གཞི་སྣ་ཚོགས་སི་སྐོར་དང་བིཀ་སིད་བྷ་རད་སངྐལཔ་ཡ་ཏྲའི་སྐོར་ལ་བཤད་ད་མཛད་དེ་ནོག། སྒྲིག་རིམ་མི་སྐབས་ཁམས་བདེ་སི་ཀྲི་ནིང་ཅོ་ཅེས་སི་གྲ་སྒྲིག་ཡང་ཅོ་བ་མཛད་དེ་ནོག། ཨིན་ན་ཙོགས་ལ་ད་ཆ་ལོ་གསུམ་མངའ་སྡེ་ས་གནས་ཀུན་ནི་ཀ་བིཀ་སིད་བྷ་རད་སངྐལཔ་ཡ་ཏྲའི་སྒྲིག་རིམ་མི་གྲ་སྒྲིག་ཅོ་བ་མཛད་དེ་ནོག། འི་དུས་མངའ་སྡེ་ས་གནས་ཀུན་ནི་ཀ་མི་མང་ཀུན་ལ་གཙོ་གཞུང་ངི་སྦྱིན་བདག་མཛད་མཁན་ནི་འཆར་གཞི་ཀུན་ནི་སྐོར་ལ་ཧ་གོ་སྤེལ་ཏེ་ཕན་ཐོགས་ལེན་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། འི་རིང་ལ་སྒྲིག་རིམ་མི་ནང་ང་ཁག་ལེན་མཁན་ཀུན་ནི་བིཀ་སིད་བྷ་རད་སངྐལཔ་ཡ་ཏྲའི་ནང་ཐོང་ལེན་ན་མཛད་དེ་ནོག། ཊེག་སི་ཡུ་ནི་ཡན་ཀོ་ཨོ་པ་རེ་ཊིབ་སོ་སའི་ཊི་ལེ་ཕྱོགས་ནེ་སྒོར་160,000འི་རིན་ནི་ཀ་བླཌ་སི་ཊོ་རེཇ་རེ་ཕི་རི་ཇ་ནེ་ཊར་ཞིག་མ་ཧཱ་བོ་དྷི་ཀ་རུ་ན་ཆེ་རི་ཊེ་བལ་སྨན་ཁང་ང་སྦྱིན་བདག་མཛད་དེ་ནོག། འི་དུས་ཊེག་སི་ཡུ་ནི་ཡན་ཀོ་ཨོ་པ་རེ་ཊིབ་སོ་སའི་ཊི་ལེ་ཁྲི་པ་འཕྲིན་ལས་རྣམ་རྒྱལ་དང་སྐུ་ཞབས་ན་སིར་བྷ་ནོ་ཀུན་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། འི་དུས་མ་ཧཱ་བོ་དྷི་གྲོང་སྤྱི་རྒན་ན་ག་སེ་ནེ་ཊེག་སི་ཡུ་ནི་ཡན་ནི་ཕྱག་ལས་ཀུན་ལ་བསྟོད་ད་མཛད་དེ་ཞིག་ཊེག་སི་ཡུ་ནི་ཡན་ནི་ཕྱོགས་ནེ་ནད་པ་ཀུན་ནི་ཕན་ཐོགས་དང་ཆོས་ཚོགས་ཀུན་ལ་དགོས་འདོམས་ནང་བཞིན་རོགས་མཛད་ཅེས་པོ་ལ་བསྟོད་ད་མཛད་ཐོག། འི་དུས་ཊེག་སི་ཡུ་ནི་ཡན་ནི་ཁྲི་པས་ཡུ་ནི་ཡན་ནི་ཕྱོགས་ནེ་ཡུལ་ལྗོངས་སི་ནང་ང་སྤྱི་ཚོགས་སི་ཕན་བདེ་ཕིའ་ཞབས་ཏོག་ཕུལ་ལེན་ཡོད་མཁན་ཀུན་ནི་སྐོར་ལ་བཤད་ད་མཛད་ཐོག། ཡང་ཡུལ་ལྗོངས་སི་ནང་ང་རྒན་སང་ག་སེ་ནེ་ཕྱོགས་ནེ་ཞབས་ཏོག་སལ་ལེན་ཡོད་མཁན་ཀུན་ལའང་བསྟོད་ད་མཛད་ཐོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཡོན་ཏན་ནི་སྐོར་རི་འཛིན་སྐྱོང་ཟ་ཀིར་ཧུ་སེན་ནི་མཐོང་རོས་རྡོའི་འཛིན་གྲྭ་བརྒྱད་པའི་སློབ་གྲྭ་ཁང་ངི་ལོ་འཁོར་རི་ཞག་གི་མཛད་སྒོའི་སྐབས་ཐུགས་ས་མཛད་དེ་ཨིན་ནོག། ཨིན་ན་དུས་ལ་ཁོང་ངི་དྲ་སབ་ཌི་བི་ཇན་ནི་གཞུང་ངི་སློབ་གྲྭ་ཁང་ཀུན་ནི་གཟིགས་སྐོར་མཛད་དེ་ནོག། འཛིན་སྐྱོང་ངི་སྒམ་ཡུལ་ཡོན་ཏན་ཚོགས་པའི་འཐུས་མི་ཀུན་ཕ་མ་དང་དགེ་རྒན་ཀུན་ནི་ལོ་འཁོར་རི་ཞག་ནང་འབྲེལ་ཏེ་དགེ་རྒན་དང་ཕ་མ་ཀུན་ནི་བར་ལ་ཚོགས་པ་འབོད་ཅེས་པོ་བསྟོད་ད་མཛད་དེ་ཞིག་འི་ཙོགས་སི་ཚོགས་པ་ཡང་ཡང་འབོད་དེ་འདུག་ཅེས་པོ་ཁག་ཅན་ཨིན་ནོག་མོལ་ལ་མཛད་ཐོག། འི་དུས་འཛིན་སྐྱོང་ངི་གཞུང་ངི་སློབ་གྲྭ་ཁང་ཀུན་ནི་གཟིགས་སྐོར་མཛད་ཅེས་སི་དམིགས་གཞི་གཙོ་བོ་སློབ་གྲྭ་ཁང་ཀུན་ནི་ནང་ང་དགེ་རྒན་དང་སློབ་ཕྲུག་ཀུན་ལ་དཀའ་ལས་ཡོད་མཁན་བོ་ཐུགས་རྒྱུས་མཛད་ཅེས་པོ་ཨིན་ནོག་མོལ་ལ་མཛད་ཐོག། ཁོང་ངི་དགེ་རྒན་ཀུན་ལ་གཞུང་ངི་སློབ་གྲྭ་ཁང་ཀུན་ནི་ནང་ང་ཚད་དང་ལྡན་པའི་ཡོན་ཏན་ཐོབ་བཅུག་ཅེས་སི་ཐོག་ག་སྣང་བ་སྐྱར་ཏེ་སལ་དགོས་མོལ་ཏེ་ཤུགས་རྒྱབ་པ་མཛད་ཐོག། ཀར་གིལ་ལི་ཨིན་ཌོར་སི་ཊེ་ཌི་ཡམ་མི་ཀ་ཊེ་བལ་ཊེ་ནིས་ཨེ་སོ་སི་ཨེ་ཤན་ནི་རྫོང་ངི་ཁྱོག་ཐོང་ཀུན་ནི་ཕན་བདེ་དང་རྩལ་ཡང་ལས་ཁུངས་ནང་ཟུང་འབྲེལ་ལ་ཌིས་ཊིག་ཨོ་པན་ཊེ་བལ་ཊེ་ནིས་ཅེམ་པི་ཡན་ཤིབ་ཐེངས་དང་པོ་འགོ་འཛུགས་ཅོས་ཏེ་ནོག། རྫོང་ངི་ཡུལ་ཁག་སོ་སོ་ནེ་རྩལ་པ་60ཙམ་མི་ཊེ་བལ་ཊེ་ནིས་ཊུར་ན་མེན་ཊི་ནང་ང་ཁག་ལེན་ནེན་ཞིག་ནང་ཨིན་ནོག། ཨོ་པན་ཊེ་བལ་ཊེ་ནིས་ཅེམ་པི་ཡན་ཤིབ་བི་གྲ་སྒྲིག་ཊེ་བལ་ཊེ་ནིས་ཨེ་སོ་སི་ཨེ་ཤན་ལ་དྭགས་ཀྱི་ཀར་གིལ་ལི་ཁག་ཁུར་པ་ཕ་མི་ད་ཕ་ཏེ་མའི་གཟིགས་རྟོག་གི་ནང་ང་མཛད་དེ་ཞིག་ནང་ཨིན་ནོག། སྟིང་མཇུག་པའི་ཀ་གནས་ཚུལ་ཁག་ཆེ་ཡ་ཀུན་ནི་ཡང་ལན་ཅིག། སྲིད་བློན་ནི་གཟའ་བ་རི་རེ་ཌིའོའི་སྒྲིག་རིམ་མན་ཀི་བཱད་དི་ནང་ང་དེ་རིང་ལ་དྭགས་སི་ལས་སྣ་དང་འབྲེལ་ཏེ་ལུམ་སོབ་ལ་དྭགས་སི་སྐོར་ལ་འཕྲོས་ཐུག་ག་མཛད་དེ་ནོག། དེ་རིང་ཡུལ་གང་པོའི་ནང་ང་རྩ་ཁྲིམས་སི་ཞག་རྩི་ཡ་མཛད་དེ་ཞིག་ནང་ཨིན་ནོག། ལ་དྭགས་སི་GI་ཊེག་ཐོབ་སྟེ་ཡོད་མཁན་ནི་ཐོན་སྐྱེད་དི་ཅ་ལག་ཀུན་ནི་སྐོར་ལ་ཁྱབ་སྤེལ་ཅོ་ཅེས་སི་དམིགས་གཞི་ནང་མཉམ་པོ་དེ་རིང་ནེ་ཕར་ལ་རྒྱལ་ས་ནིའུ་ཌེ་ལི་ནང་ང་ལ་དྭགས་པྲ་ཡིཌ་ཞུས་ཏེ་འདྲ་པར་རི་འགྲེམས་སྟོན་འགོ་འཛུགས་སོང་སྟེ་ནོག། ཡང་བིཀ་སིད་བྷ་རད་སངྐལཔ་ཡ་ཏྲའི་སྒྲིག་རིམ་ཀུན་ལ་དྭགས་སི་ས་གནས་སོ་སོའི་ཀ་གྲ་སྒྲིག་མཛད་དེ་ཞིག་ནང་ཡོད་དེ་ནོག། ལྷན་རྒྱས་ཨིན་ན་ཀུན་ན་པོ་དེ་རིང་ཕི་ཏོ་གནས་ཚུལ་ཀུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།